တော်ရရှင်မေဆွေများအားလုံးမင်္ဂလာပါခင်ဗျာကျွန်တော်တို့ရဲ့ Okay Audio Book Channel လေးကနေပြန်လဲကြိုဆိုလိုက်ပါတယ်ဒီကနေ့မှာတော့စာရေးဆရာမောင်မိုင်းညိုချောင်းရေးသားထားတဲ့တစေ6ခံရသူများဆိုတဲ့ပရလောကဖြစ်ရမဇ္ဇလန်းလေးကိုတော်တော်ရရှင်မေဆွေတို့အတွက်ဖတ်ပြတင်ဆက်ပေးမှာဖြစ်ပါတယ်အစီအစဉ်လေးမစတင်ပြီးကျွန်တော်ရဲ့ Channel လေးကို Like and Subscribe မလိုပါသေးဘူးဆိုရင်လည်းလောက်ထားခဲ့ပြီဖို့မေတ္တာရက်ခံကြပါလေခင်ဗျာတစေ6ခံရသူများတစေ6ခံရသူရဲစခန်းမူတစေ6ခံရတဲ့ရဲစခန်းမူရဲ့နာမည်ကဥခင်ကျော်ပါအထမတင်ပြခဲ့တဲ့အင်မတင်ငိုင်းကိုနေရာရွှေ့ပြောင်းပေးခဲ့သူပဲဖြစ်ပါတယ်တမတော်ကဘွေရတကြက်ကြီးတွေကိုရာထုတစင်တို့နဲ့ပြည်သူရတဘွေသူပြောင်းရွှေ့တာဝန်ချထားတဲ့စီမံချက်မှာဦးခင်ကျော်လည်းပါဝင်ခဲ့ရပါတယ်။ရတဘွေမှာအရာရှိငယ်ဘဝကနေပြီးတာဝန်ထမ်းဆောင်ရတယ်။မင်းမူရန်ကန္နာသစ်ပင်ဆိုတဲ့ဇာတ်အတိုင်းကြရပြည်နယ်တွေက၃မျိုးနယ်နဲ့ပဲခူးတိုင်းတွေက၅မျိုးနယ်တို့ကိုညှောပါလိုက်ရတန်းလိုက်နဲ့အတိမကျရွေးရှားနေရတယ်။အင်မတေကုံကနေအုတ်တွင်းမျိုးနယ်အုတ်တွင်းမြို့နယ်ကနေဖြူးမြို့နယ်ဖြူးကမှတဆင့်ကျောက်တကားမြို့နယ်ကိုမြို့မရဲစခန်းမှုဖြင့်ပြောင်းရွှေ့လာခဲ့ရတဲ့သူဖြစ်ပါတယ်တရေ6ခံရတဲ့အချိန်ကဦးခင်ကျော်ကျောက်တကားကိုရောက်တာနှစ်ပတ်လောက်ပဲရှိသေးတယ်ကျောက်တကားရဲစခန်းကမြို့ရဲ့မြောက်ဘက်ဆွန်မှာရှိတယ်ရန်ကုန်မန္တလေးကလည်းမကနေအရှိဘက်ကို5မိနစ်လောက်ဝင်ရတယ်တရေမှာမနက်စောစော၄နာရီထိုးတာနဲ့ဦးခင်ကျော်လမ်းလျှောက်ထွက်လာခဲ့တယ်။ရဲစခန်းရှိကလမ်းတိုင်းနောက်ဘက်ကို၅မိနစ်လျှောက်လိုက်တာနဲ့ရန်ကုန်မန္တလေးကားလမ်းမကြီးကိုတွေ့ရတယ်။ကားလမ်းဘေးမှာရပ်ပြီးတောင်ဘက်ကကျတရားမြို့ထဲကိုလမ်းလျှောက်ရမလား။မြို့ပြင်ဖြစ်တဲ့မြောက်ဘက်ကိုပဲလမ်းလျှောက်ရမလားသူစဉ်းစားတယ်။နောက်ဆုံးမှာတော့တပင်ကြီးတွေရှိပြီးလေကောင်းလေတန်းရတဲ့မြုပ်ပြင်ကပဲရှောင်းမယ်လို့သူဆုံးဖြတ်လိုက်တယ်။ဒါကြောင့်မြောက်ဘက်ကိုခြေဦးလှည့်လိုက်တယ်။ရန်ကုန်မန္တလေးလမ်းမကြီးတိုင်းရှောက်လာခဲ့တယ်။မနက်ခင်းစောစောချိန်ဖြစ်နေတာကြောင့်အမုံကြီးကကြီးစိုးနေတော့မယ်။ဒါပေမဲ့မြို့နယ်နီးနီးကပ်ကပ်ရှိနေတာကြောင့်လမ်းမီးတိုင်းလင်းအောင်ရှိနေတယ်။မြို့ပြလိုထိန်းထိန်းကြီးမနေပေမဲ့မုံမွားမလင်းအောင်တော့တွေ့နေရသေးတယ်။အမောင်လေးကရှိလျာနတ်မောင်နဲ့ကာလမ်းမကြီးပေါ်မှာတက်ရှိဆိုလို့လမ်းလျှောက်နေတဲ့ဥခင်ကျော်တယောက်ပဲရှိတယ်။မိလောက်မှတစည်းတလေရောက်လာတဲ့ဂုံတင်ကားကြီးတွေစူးစူးညံ့ညံ့ဖြတ်သွားပြီးမှတော့လောကကြီးတစ်ခုလုံးဟာတိတ်ဆိတ်မြဲတိတ်ဆိတ်သွားပြန်တော့တယ်။ဥခင်ကျော်ရှစ်တူရှူကိုမျှော်ကြည့်လိုက်တယ်။ကာလန်တရားငယ်တစ်ခုကိုရှေ့ခလန်းလမ်းမှာတွေ့နေရတယ်။တရားနီလမ်းနောက်ဘက်မှာကိုကိုပင်ကြီးတပင်ရှိတယ်အဲ့ဒီနေရာကိုကျော်ပြီးခပွေးဝေးကိုကြည့်ပြီးတော့တင်းញိုင်းကုန်းကိုရေးရေးပြပြလေးလှမ်းတွေ့ရတယ်ဦးခင်ကျော်ရှိကိုဆက်လျှောက်လာတယ်ကာလန်တရားစီကိုရောက်လာတယ်တရားကချောင်းချင်းချင်းလေးတစ်ခုကိုကာလန်ဖြတ်ဖို့စောက်ထားတဲ့အုတ်တရားလေးထုံပွေးပွေးတုတ်ထားတယ်တရားကခဏရပ်ပြီးအသက်ရှူလေးချိန်ခံလုပ်တယ်အဲ့ဒီတော့မှပဲမမျောလင့်ထားတဲ့အတန်ကြီးကိုကြားလိုက်ရတယ်တရားဘေးကကိုကိုပင်ကြီးဘောကခိုင်းကြီးတကိုင်းကျိုးပဲကြားလာတဲ့အတန်ကျွတ်ကျုံတရားနဲ့ကိုကိုပင်ကနီးတယ်သူ့ဘောကြားလာနေတယ်ဆိုတဲ့အသည့်နဲ့ရှေ့ကိုခြေလန်းဆယ်လန်းစငါးလန်းလောက်တုတ်တုတ်လှမ်းသွားပြီးရှောင်လိုက်တယ်ဒါပေမဲ့တပင်ကြီးဘောကဘာတကိုင်းမှကြိုးကြလာတာမတွေ့ရဘူးခေတ္တခဏကြာတဲ့အထိသူကိုယ်ကိုယ်ပင်ကြီးကိုမော့ကြည့်ပေမဲ့ဘာသမ်းမှထွက်မလာတော့ဘူးဒါကိုယ်ကိုယ်ပင်မှနေတဲ့တရေ6တာပဲရဲစခန်းမှဥခင်ကျော်သဘောပေါက်လိုက်တယ်ဒါပေမဲ့သူကကြောက်တဲ့သူမဟုတ်တာကြောင့်လမ်းကိုဆက်လျှောက်သွားတယ်သုတ်တန်ကျော်တဲ့အထိခဝေးဝေးလမ်းလျှောက်ပြီးမှနောက်ကျောင်းပြန်လျှောက်လာခဲ့တယ်တရားဖြူနေရောက်တော့တစေ6ဦးမလားတတိထားနေပြီမဲ့ချောက်လန့်မှုမရှိဘူးဒီလိုနဲ့ရန်ကုန်မန္တလေးလမ်းမကြီးကနေ
ยังสกันไปช่วยกูเองแม่แล้วที่กูเปลี่ยนยาวแล้วเลยอะไรใช่ไหมอายุจริงหรือเลี้ยงยังกองกองดองยาเนี่ยพี่ตอนช่วยกูก็เสียวันจีเองเนี่ยมาเสียวันจีเขาเย็นเดินเช้าเนี่ยเขาใหญ่เลี้ยงในด่านที่ด้วยอะไรโอเคจะกูมีเนาะเสียวันจีก็ไปยังไปนึกสักทีสกันมุจิไล่ชอบเปลี่ยนอะไรล่ะเอาไปเลยเสียวันจีถ้าเธอจะนอนคุกหลอกไม่เปลี่ยนสิ พามีอะไรสักคำพูดไม่บ้าไม่บ้าที่รู้บ้าที่นั่นบ้าวันจีมาที่ยึดชาวเดลูมีอาจะไม่บ้าแต่ละฮ่าฮ่าฮ่าสักคำพูดก็รอกูก็เป็นบ้ากันแต่การจูจาร์ดันจีจาร์ลาวินาดูเร่เอาลาบีอาเสบว่าเสียวันจีเอที่จังกูเสียวันจีเลยดีละเสียวันจีบ้าที่นี่เลยด้วยอุกินจ่ออันหัวตัวเลย แต่เจ้าไม่กวนกูทำไม่ได้ดับเชื้อไปเลยยังน้องก็กูเรียนจังหวะเราไม่ฮู้บุ๊บอย่างเดี๋ยวชาวแคนาดาดูเรียบเรียบอย่างเราดีนะแต่ข้ามูจีเนี่ยว่าสุดเลี้ยวสีดับไปจะน้องสิยองก็วันนั้นเดียวเนี่ยไอ้ยาดามไม่ช่วยเนี่ยเลยแต่ข้ามูจีรู้ไปเดี๋ยวชาวแคนาดาเลยเด็กงานจีจูจาร์ดันจ้าเกียร์เลยอย่างอันนี้เนี่ยก็พ่อจังเดี๋ยวชาวอะไร เสียวันจีมีอะไรบ้างล่ะดีเวลาสักคำพูดยี่สิยกาเด็กลาดียอกนี่มันก็รู้สูบีเสียงลาดเด็ดเดียบยาน้องนี่มันอะไรอาจีลีน่าอีลาวจ้าไปดูมาดีมาบีบไปดูบาดาเสียงงานดีทวดวาระอะไรร้านนี้ก็เป็นจีออกมาคนในงานที่เจมีตัวเลยนี่อะไรมาไปบุญจีบีตัวละว่าไป พี่ด่ากันแล้วเราไปสิดีเลยพี่อันนี้เราไปที่เช่าเดือนสุดเดือนจ่ายเราละไปสักคำพูดยี่อุกินจ่อเสียวันจี้อันนู้นสบายเยสกันกูเปลี่ยนละกันเลยนี่กันเราจะเอามาเยสกันมือบัวลงอ่ะเป็นยังช่วยกันดูดีอ่ะบีไม่เปลี่ยนจีบุษินสามีเลยแต่เนี่ยไปมันน่ากันเดี๋ยวเช้าเลยเด็กกูเป็นยี่สิเราต้องเข้าเปลี่ยนตัวกันเลย ที่哥哥本钱嘛，每天你谈呢，哪怕我不够，阿等下，留着个叫，让俺敲烂你的塑料底下来。今天呀，有那烂木味的你也晓得，大家，阿等你谈不，每天你要么谈点不？等今天呀个你吃清楚可比，留在你那胃呀的，多要你谈呀没？这个喽，阿等你谈呀，你呀谈那项目都给多。 电脑一个，电脑一些嘛，麻烦话谈，多要估计当看嘛。电脑一些嘛，麻烦话个嘞，估计当看了话个，电脑里要百多，你要他那下回不要没？今朝今天没个，什么欧洲呀嘞？也是看物业，没，都没个，这样问的啦，这样问不啦，是看物业看叫么的，就个了。 看弟弟们没变变，也是看过变了开的，一度变皮色，对也没变不个，都家里都不要难给话的。我看叫的要，叫的他妈也是看不不完的，整天泥巴泥个样的，泥个样的旮旯的小路嘛，那些本来临来一头来，也不到我们时间那个路边，没变么过，难小开话的，他们没，那里的街道。 哥哥，本地个第一桥的看一下呗。那白嘛，人家看嘛，第一没桥到那个，俺点不？这里比我们给巴多嘞。桥建那个，你讲的，这边边个，啥也都过来，中间也得过来批一把。第一桥，第二桥，第三桥，第一桥看一下嘞，批别的苦路嘞，要路也罢嘞。那他是俺国内，比不完了，那从白天嘛，啥也都哈。 我回来，问表妹那个，家里的员工要许多的，所以没有人吃了，开门下来，没谁在你们那个金巴比楼的，月龙就先比外国孙外婆批发的，啥也都不问，员工个来了的，挨着那些老哥，路挨嘛你也吃不得，伢进来也路个，有的也地比巴的，路月龙嘛是的，旮旯的，旮旯的美女，我刚杀了的卫生兵，路员工要来家的。
ဒါကြီးဘွားကြီးဘိုးဘွားတွေကလည်းရောက်လာကြတယ်ရောက်လာသူအားလုံးဟာသူဆိုင်ရာဆိုင်ရာအလုပ်တွေကိုလုပ်ကင်ပြီးကြတယ်ကိုကြီးကြတယ်ရှင်ပြုတ်လူကြောင်ကိုဖွဲ့စုထားတဲ့တည်တဲ့ချင်းတန်တွေရောက်လာသူတွေရဲ့အပြောပြုံးတွေစီစီညံတဲ့စကားတန်တွေဟာခန္ဓာကြီးကြီးလာတဲ့အလုံမင်္ဂလာမတ်တဲ့ကြီးတဲ့မှာတော့တော်တော်ညံနေပါတော့တယ်ပြောစရာရှင်စရာကောင်းလာပြီမဲ့စာရေးသူကတော့ အေးစစ်နာယူလေ့လာချင်တာမို့အလွေမမတဲပဲအိနဲ့ခလန်လန်ကရောဦးဘုန်းတော်ကြီးကျောင်းမှာသွားပြီးတဲခဲ့ပါတယ်ဘုန်းတော်ကြီးကျောင်းကအကျယ်ကြီးပါကျောင်းဝင်းထဲမှာဆရာတော်သတင်းသုံးတဲ့နှစ်ထပ်ပြင်အောင်ကျောင်းကြီးရဲ့ပြင်အောင်ကျောင်းကြီးရဲ့တောင်ဘက်ခန်းနေဦးစင်းသတင်းသုံးတဲ့တပါးကျောင်းဆောင်လေးရဲ့ကျောင်းဝင်းကြီးရဲ့နောက်ဘက်မှာဦးစင်းတပါးသတင်းသုံးတဲ့မြေဆိုင်အုပ်ကျောင်းတစ်ဆော
ပေါ့ရောက်နေတယ်။ဥပုပ်တွေနားနေဖို့စောက်လုပ်ထားတဲ့ဇရက်တွေကိုလည်းတော်တော်များများတွေ့ရတယ်။စာရေးသူကကျောင်းဝင်းအတွင်းလက်ပတ်ကြီးရှုရင်အုတ်ကျောင်းဆောင်ရဲ့ခြေရင်းကရေကန်ကြီးစီကိုရောက်သွားတယ်။ရေတွေရှိနေလို့ရေကန်လို့ပြောလို့ရပေမဲ့မြင်းတွေတွေ့နေကြရေကန်တော့မဟုတ်ပဲထူးကြနေတယ်။ကံရဲ့ပပလက်မှာကံပေါင်းတွေမရှိဘူး။ ကျောင်းဘက်ကပင်နယ်ဆယ်လောက်မြင်းမာတဲ့မြေသားနိုင်ငံတစ်ခုပဲရှိတယ်။အခြားဘက်တွေမှာကံပေါင်းဖို့မထားပဲအလဲကျန်ဝိုင်းထဲမှာမိုးရေတွေဝင်ပြီးရေရှိနေတဲ့သဘောဖြစ်တယ်။ပြောရရင်ကံဆိုတာထက်ရေအိုင်တဲ့အိုင်နဲ့ပိုပြီးတူနေတယ်။ဘယ်လိုပဲဖြစ်ဖြစ်ရေကန်နဲ့စင်တူတဲ့အနေအထားရှိတယ်။ကံပပလက်မှာသစ်ပင်ကြီးတွေနဲ့အုပ်အုပ်ဆိုင်ဆိုင်ဖြစ်နေတယ်။ ပါသာဘဝအောင်မြင်နေကြတဲ့ငှက်ကြီးတို့ရဲ့အတန်လေးတွေကိုလည်းသာယာနာပြောဝဲကြားနေရတယ်။ဒါကြောင့်ဂျီနိုးစီယာကောင်းတဲ့နေချင်းစပွဲရာနေရာလေးတစ်ခုလို့သတ်မှတ်မိတယ်။စာရေးသူဟာကမ္ဘာမြင့်ထက်တမဘင်အောက်ကတည်သားကုန်တန်းလေးမှာခိတ္တခဏအထိုင်နေမိတယ်။ပြီးမှခန်းနေဦးစင်းရဲ့ကျောင်းစီကိုပြန်လာခဲ့တယ်။ကျေးဇူးတော်ရရဲ့လေးထပင်ထင်းရဲ့ ညနေတကောင်ထိအလွေငှက်ပွင့်တဲ့လောစပီကာတန်ကိုကြားနေရတော့ရာသီဥလူကပူတဲ့အိုက်တဲ့ဘက်ဦးတီနေတာရောအိယာစိတ်နေတာကြောင့်မှထင်ရဲ့စာရေးသူအိတ်လို့မရဘူးဒါနဲ့ပဲအိယာကထားပြီးနေကင်းကတွေ့ခဲ့တဲ့ရေကန်စီကိုထွက်လာခဲ့တယ်လာပြည့်ရဲ့နေကန်နေပြီဖြစ်လို့လာမင်းကြီးကထိန်ထိန်သာနေပါလေကျောင်းဝင်းမြေတလင်းမှာလာရောင်ဝါးဝါးတွေဖြာကျနေတယ်စာရေးသူဟာ နေကင်းကထိုင်ခဲ့တဲ့တမဘင်အောက်ကခုံတန်းလေးမှာပဲထိုင်နေမိတယ်။လာရောင်အောင်မှာတလက်လက်လှုပ်ရှားနေတဲ့ကံရည်ပင်ကိုငေးမောကြည့်နေမိတယ်။လာရောင်ဖြာကျနေပေမဲ့လာမင်းကြီးကိုတော့ကံရည်ပင်မှမတွေ့ရဘူး။အလွေငှအတန်ချက်ဆက်တန်လဲတိတ်နေပြီ။ဖဲချင်းကလေးကပိတ်သွားတယ်ဆိုတာတောင်အတိမထားမိလိုက်ဘူး။ညကတိတ်ဆိတ်ငြိမ်သက်နေတယ်။စာရေးသူကလည်း လာရောက်ကငရေပြင်ကိုကြည့်ရင်လောကကြီးကိုမေ့နေခဲ့တယ်။အတန်တစ်ခုကြားလိုက်တယ်လို့ရှိတယ်။ဘာသံရေလို့တော့တဲတဲကွဲကွဲမရှိဘူး။ဘာသံမှလည်းထိုကဲ့သို့စဉ်းစားရင်နားဆွင့်နေမိတယ်။အချိန်တန်ကြာတဲ့အထိဘာသံမှထပ်မကြားရဘူး။တိတ်စိတ်မြဲတိတ်စိတ်နေတယ်။ငြိမ်သက်မြဲငြိမ်သက်နေတယ်။ စာရေးသူကြက်သီးဖြန်းကနေထသွားတယ်။လူကြီးတန်ကြီးဟုတ်တယ်။လူတယောက်ကြီးတွားနေတန်ကြီးနားဆိုင်ထောင်နေလိုလားမသိဘူး။ထင်ထင်ရှားရှားပြီပြတတကြီးကြားရတယ်။အတန်ထွက်ပေါ်နေတာကလည်းအောက်ဖက်ကန်သေးစီကလူတယောက်လိမ့်ကြံနေတာများလားဆိုတဲ့အတွင်းနဲ့စာရေးသူကံမဆွင့်ထီတို့ပြီး အောက်ဖက်ကိုငုံကြည့်တယ်။ပါလာတဲ့ဓမီနဲ့ထိုးကြည့်တယ်။ကံရည်ပင်ကငြိမ်သက်နေစေ။ပဝင်းရဲ့တစ်ခုလုံးကလည်းတိတ်ဆိတ်နေစေပဲ။ဓမီနဲ့ထိုးပြီးကြည့်နေတော့မှာပဲ။လူကြီးတန်ကြီးကိုထက်ကြားရပြန်တယ်။ယောက်ျားကြီးတယောက်နာနာချင်းချင်းကြီးတွားနေတဲ့အတန်ဒီတစ်ချိန်မှာတော့စာရေးသူတည်တည်ချာချာသိလိုက်ပြီ။
ถ้าเดี๋ยวชอบได้ไหมอะไรนั่นมาดอกสาเหตุว่าแกนี่ก็ขวากันไปเอียสิอยากกูเปลี่ยนอะไรกันดีเมื่อสิเจ้าหนี้ได้ดูเอียว่ามาเลี้ยงยังดีเช่าขันยาบงกูเปลี่ยนเลยเส้นทางนี้ไปเลยเส้นทางยังไงเอียบอกตัวกันดีสาเหตุเอียก็โน้ตว่าโมเดิร์นเล่นในบาบีอุจินดังสังขันจัวบุติงันยองนี้ไปแต่ก็ เอ้ยยาเสียงลมยาสีจางนี่เรนนี่ดูเลยตอนนี้เนี่ยเดี๋ยวที่ไม่ได้บุอุจิงาดิ้งยังยังใส่ดูก็ไม่ได้แม่มาพี่ยาเมื่อสิจางไปเอ็มยาลูกแกมองก็เข้ามาตัวไทยนี่แกบาร์เลยแกมองเพื่อแกมองเลยเด็กอ่ะอุจิงชี้ไปกับแกมาพี่ยาอ๋ออะไรยี่แกมาหอบบุเจ้าจีนจี อุจินูจังเดรงก์ก็เจ้าสี่กงลีเจ้าจีนี่ก็จังบดูเทมบาบูอะไรจังเจ้าลูเรดูดีก็เจ้าลาบีดูจ่าเลยแต่ยังมาดูดงลีเอาเจ้าลาดูเลยดูดูเจ้าดูนี่จ่าดูโบกามีรีบิวจ่าลูดงยาวปีตัวเลยลูกอันนี้วันบีเสียบุกเกอร์นี่ยาวกว่าเดือนยี่สิบปีแต่ยาวกว่าเจ้าจีนี่มาเว ไปยังไปเดี๋ยวส่งตัวกันเลยนี่ก็เจ้าจีนเองมาเว้ยไปยังไปเดี๋ยวส่งตัวกันเลยนี่ก็เจ้าจีนเองกันเลยลุงยี่ท่านจีจ้าเขียนมาเลยพี่ยาเอออะไรลุงดูช่วยกันเลยอะไรลุงพี่จ้าวาเลยแต่เจ้าที่เจ้าจีนมาไปดูมาเจ้าลามาดูจ้าเราละบ่อุจิงาสักครั้งส่งตัวไปแต่ไม่ใช่ท่าเดแต่ไปเลยจู่ก็พี่อยู่เลยเดไปดู จ้องเอากูเส้นตัวเลยแม่เนาะสาเหตุเนี่ยเจ้าจีนบีบีเดี๋ยวส่งตัวเลยดูฮะยังไงเดี๋ยวจีนเขามาไม่ได้มามีเงี้ยบุบบ้าบุยังก็มาส่งยาจงยาดูดีบ้าดูบ้าจังสาเหตุกูชาวเลี้ยงยาได้เลยเจ้าเสียเจ้าชายเสียก็เนี่ยยี่จ้าเดินจีบีว่าได้เลยตุนียากูมาลาซีจินโลละแต่มาไม่好ที่บัวดูกันเลยเรื่องไม่เอาเช่นเดียดดีบีนี่ได้ละ แต่มาไม่好，怕将将来，啥也都现在今年没办到的。你今年也过变了样没？将买回来，不能让今年六不六几的讲，好的，六不六几六百，过完年对来没的。有些年嘛，几不的，不六的也几的讲也不牛，不光几的拢都养不。 还是一年的，我看那个鸡毛，一年没喂它不，不收过节季的菜过喂，它又不也个汤摘它的，各种标本，哎呀个来明明妈妈瞧不着，可能被老师没，哎，不留几个，过年时个，平常时，包拉拉皮的，包拉皮吃吃，过年也是被那个送出来的，天冷时也搞那面龙标记的呢。 生生娃娃唧唧的，那边挨着的当今的国民股票来的，年底你也不变来呀没？表皮的呢，国民时间呢，吃钱比较贵多的，国民的要，天冷熬进的呢，江东的基因建立一的，国民个在头咋地吧？但是也冷好嘛，那边人来捧他的。 ดาวิเม่คิดก็ได้ยินดีดูมังกรลงในใจเด็กขี้มังกรสีใบสันในจีทุ่งก็ลาบีมังกรลงมาจีบ้านในเนี่ยมาซาลาขี้ตาจังเลยกูว่ามีเดียวแต่ไม่ยุ่งใจเรื่องนี้เลยลาบีใจลูกกูมีดาวดูเนี่ยลุยทากันเลยดูการอ่ะเพื่อนงานนี้ฉันดาวผมอยู่เล่นบีมังกรลูกก็เลยดูเหมือนกันเลยในนี้เจนนี่ก็เอาเลยเว็บบอร์ดเขาบอกสิเดลังยองในมา มังกรอีสิเดแต่ชาวลังยองนี่ก็ยี่บ้าก็ทวดเดสาดาวก็ลูดงก็ยี่สิมิวโซยี่เรื่องก็เวลาเดลังยองนี่พี่บีแต่ชาวลังยองนี่ก็ยี่เรื่องก็ผู้แทนเดียร์สาดาวิโกยี่บ้าก็ทวดเดลังยองนี่พี่เดมังกรลังยองนี่ก็เล่เดมอลังมีเยอะทั้งลังกาลังเชจินลังสาดีมิวมิวสิจารีกูเอาเมียนตัวเดลังก็เชจินลัง ตอนนี้จะอะไรตอนนี้จะเรียนอะไรทำไมแม่ลำมาที่ยามาชิบุตอนนี้ตอนนี้เรียนมา
Mongoli Dwani Japide, Mongolu Dwalaniga Puini, Guamihang, Mesui Dongyang Edu, Langhi Dang, Tiny Zaga Mulet Musi, Udebi Dwani Japide. Tilo Dwani Dong, Donaji Denia Yama, Lubuluji Dagong, Yuri Dushima Bolari, Lubulujiga, Guami at the Bingo, Songswe, Sensing Wawa GB.เนนดีเนียกูเปลี่ยนลายะเมลุจ้องเสียตันจีเนี่ยပြောတယ်ပြောပြီးပြီးချင်းပြောက်ွယ်သွားတယ်ကိုအမင်းရဲ့သူတို့နဲ့ဆက်မလိုက်လာပဲတယောက်တည်းကြောင်တောင်တောင်ဖြစ်နေတာကိုကြည့်ပြီးအဖော်ရီအောင်းနေကြတယ်ကိုအမင်းကိုအမင်းအဖော်ရီကအော်ခေါ်တယ်ကိုအမင်းကတော့မကြားတယ်လို့ကြောင်တောင်ငင်းနေပြီနောက်ဆုံးဘယ်လို့မှခေါ်မရတော့အဖော်ရီကိုအမင်းစီကိုပြေးလာကြတယ်ကိုမင်းရဲ့လက်ကိုဂန်ပြီးဆွဲရတယ်ကိုခန္ဓာကိုလှုပ်တယ်ဒီတော့မှတစုံတစ်ယောက်ရဲ့ပြူစားတာကိုခံရတာကနေလွတ်မြောက်သွားတယ်လို့ကိုအောင်မင်းရဲ့သတိပြန်ရလာတယ်အသည့်ဝင်လာတယ်ဘာဖြစ်သွားတာလဲကိုအောင်မင်းအဖော်ကြီးကမေးတယ်ကိုအောင်မင်းကသူကြုံတွေ့လျက်ရတဲ့ဖြစ်ပျက်ကိုပြန်ပြောပြတယ်လူဘလူကြီးကိုမမြင်ကြရတဲ့အဖော်ကြီးကတော့ကိုအောင်မင်းပြောသမျှကိုတန်တော်နားထောင်နေကြရတယ်။ယုံရခက်မယုံရခက်လည်းဖြစ်ကြတယ်။နောက်ဆုံးကိုအောင်မြင့်ကိုဖြောင်းပြနှစ်သိမ့်ပြီးသူတို့ရဲ့ခီးကိုဆက်သွားကြတယ်။ဒီခီးစဉ်ကကိုအောင်မြင့်ရဲ့ပထမဆုံးခီးစဉ်ဖြစ်ပြီးနောက်ဆုံးခီးစဉ်လည်းဖြစ်သွားခဲ့တယ်။ကိုအောင်မြင့်တယောက်နာနာဘဝလူပလူကြီးရဲ့ထိတ်လန့်ကြောင်ရွတ်စရာရုပ်သွင်းကြီးကိုမေးပြောလို့မရဘဲအချိန်တိုင်းလိုလိုခြောက်ချားနေတယ်။အဲဒီကနေစိတ်တစားဆန်ဆန်ယောဂဆွဲကပ်လာပြီးခန္ဓာကိုယ်ဂျုံဂျုံကြတဲ့အထိဖြစ်သွားခဲ့တယ်။အင်္ဂလိပ်စီရောတိုင်းရင်စီရောဒီယောဂဆရာတွေနဲ့တစ်နှစ်လောက်ကမှသူယောဂသက်သာပျောက်ကင်းသွားတယ်။အဲဒီနောက်မှာကိုအောင်မြင့်ဟာစီးပွားရေးတွေကောင်းလာပြီးလူချမ်းသာတယောက်ဖြစ်လာတယ်။ရန်ကုန်မြို့လေမကူလန်းလိုနေရာမြို့မှာတောင်ကိုပိုင်တိုက်နဲ့ကိုပိုင်ကားနဲ့ဖြစ်သွားတယ်။ဒါပေမဲ့ကိုအောင်မြင့်အသက်မရှိရှာပါဘူး။သူတို့က40ကျော်ယုံလေးမှာပဲလူလောကကိုဆွန့်ခါသွားရတယ်။သွေးကင်စာယောဂာနဲ့ပါ။သူမောင်ကိုကုံသွားကိုရင်ဒေါနာကြီးတွေကနာနာဘဝကောင်လူပလူကြီးနဲ့တွေ့တဲ့အချိန်ကနေနောက်15နှစ်နဲ့20ကြာလောက်မှာကွယ်လွန်သွားခြင်းဖြစ်ပါတယ်။နာနာဘဝကောင်ကြီးကြိုတင်ပြောလိုက်တယ်လို့ဒေါနာကြီးတွေကိုပြန်ရောက်သွားတာလားမရောက်ဘူးလားဆိုတာကတော့သူကလွဲပြီးဘယ်သူမှသိနိုင်မှာမဟုတ်ပါဘူးတစီဆိုတာဘာလဲတစီခြုံလက်တတော်မကောင်းဆိုးွားတရေမကောင်းဆိုးွားကောင်တမျိုးမင်းသားတစီငယ်ဖုတ်ပိတ်တာတမျိုးနာနာဘဝတစီတရေစာတော်မကောင်းဆိုးွားပိတ်တာတရေတစီမင်းသားစာတော်နာနာဘဝအထက်ဖော်ပြပါပွင့်ဆိုချက်တွေဟာပညာရေးဝန်ကြီးဌာနမြန်မာစာဖွဲ့ကထုတ်ပြန်တဲ့မြန်မာပြည်ထဲမှာဖော်ပြထားတဲ့အရေးပဲပွင့်ဆိုချက်တွေပါဒီပွင့်ဆိုချက်တွေကိုကြည့်ရင်တစီတရေဖုတ်ပြိတ္တာနာနာဘဝတွေဟာအမိခွေးပြားတတိတခြားဖြစ်နေပေမဲ့ရုံးွယ်တူတူပဲဆိုတာတွေ့ရပါလေဒါပေမဲ့30ဘုံမှာတရေဘုံတစီဘုံရေလို့မပါရှိပဲပိတ္တာဘုံရေလို့သာပါရှိတာကိုကြည့်ရင်တရေတစီဖုတ်မှင်းသာစတဲ့နာနာဘဝတွေအားလုံးပိတ္တာဘုံသာပိတ္တာဘုံတွေဆိုတာကိုထင်ရှားနေပါလေပိတ္တာဘာကြောင့်ဖြစ်တာလဲ30ဘုံမှာအသက်ရှင်နေထိုင်ကြရတဲ့ပုဂ္ဂိုလ်တ attva အားလုံးနောက်ဆုံးဒီနေ့မှာပျက်စီးခြင်းဆိုတဲ့သိခြင်းတရားကိုမလွဲမသွေရင်ဆိုင်ကြရမှာပါဒီလိုသိခြင်းဆိုတဲ့သုတိစိတ်ကြတာနဲ့ဖရာယဟန္တာရှင်မြတ်တွေကလွဲလို့ဘဝတည်းမှာပရိသန္ဓေစိတ်ဖြစ်ကြရတယ်ပရိသန္ဓေဆိုတာဘဝဟောင်းတဲ့အစ်စ်ကိုတဖန်ဆက်ဆက်ပြီးတာကိုဆိုလိုခြင်းဖြစ်ပါတယ်သုတိစိတ်နဲ့ပရိသန္ဓေစိတ်ကအကြလက်မရှိချက်ချင်းဆက်တယ်ဘဝဟောင်းချုပ်ပြီးဘဝတည်းဖြစ်တဲ့တဘောတည်တယ်လို့ခေါ်တာပါပဲတည်ဆုံးတဲ့အခါတည်ဆုံးတဲ့အခါဒီပုဂ္ဂိုလ်တ attva ရဲ့တဏ္ဍာမှာကင်းအောင်နေတဲ့အဝိဇ္ဇာတဏ္ဍာကံဆိုတဲ့အကြောင်းတရား၃ပါးကချေလေတယ်။
ती जाऊंडिया दो मासूरा गाले मैं देखें ब्यूगे रे जाऊंडिया रुए फिर बारे पगो दरवारे हाँ को ब्यूगे रे गैं जाऊंडिया रे को दे बो भी लंजिंग हाथ है को शौचा यारे नबे दे लंदो ये सो मा ये डालों ने रे मिजी कुंजी सी दे नबे ने लंग ये सो मा इमें डे बो हाँ ना जोरे मैं से बहुत कुंजी सी दे नबे दो लंग ये सो जा रो ना को दिया मशी बुलाऊं छोटू तो का सिंह भी ने देखा ना याजी सी दे नबे ले लंग ये सो मा का सिंह जो इमिया दे ये आवादारी ने दे डोजी सी दे ना सो भी दे नबे गा लंग ये सो मा जा रो निजें जो वे गांव भी दाया लबा लोंजों ने पोंभे मानवी सी बारे ती लंग दे रीगा ये बो तले सांबो बेड़ा बो लू बो ने नबो नू को दाया लंग दे रीबा ये लंग को शाओ ये सो मा ये को याओ में तले सांपी में लंग को याओ ये सो मा तले सांपी में बेड़ा पी में लंग को शाओ दे दूगा सो ना ने बेड़ा बो याओ में लू बो दाया लंग जों को शाओ ये लू बो याओ में नबो द्वारा लंगो शाओ ये सो मा नबो को याओ में लू तीन साब योजन पी बारे तसी दिए बेड़ा बो दा मानमिया हा नबा दो लंग दो को शाओ लंग के जारे दूरो जी बे पी बारे दूरो ब्यू के रे वही जाटना कहीं जाऊं दिया रीगा दूरो को डरिया लंग दो डाइ सो ठी शाओ लंग सी बारे मिमी शाओ लंग डे लंगा बे लंग ले सो ठी शाओ मी ये बे को याओ मले सुरा अच्छे में दी दूगा सो ठी शाओ मतवा बु दी दे ने यागा ने नव यान ले भी अच्छा गाँव में ने लंग को शाओ लो या बारे तड़िया लंग दो डाइ सो ठी शाओ लंग दो दूरी का रो ना खो दिया मशी बुलाऊं छाओ दुई ठोका सिंह भी ने देगा ना आजी देगा बेड़ा बोंगो या भी बेड़ा रे पी द्वार हो रहा बाबे ठीक लंग दिया यहाँ बेड़ा बेड़ा रे ये बुआ का लोए मां ससो यूनिशा दिया गाँव मारे बेड़ा म्योबाम म्यो म्यास वाले का अच्छो को दिन भी आजे मारे नबी सलाम मुद्दे लोन लो उधर बारे ये छोटे ले तेरे अंबे नदोगो काउयू सादाव यारे बेड़ा लू कोई मुई सारे दिगां बुगां निगो बे सायारे बेड़ा मज़े बिंबों डिबे सादाव यारे बेड़ा करेंगा मिशन इट्वा भी मिजी मिगे डिबे सायारे बेड़ा कोलोंजी जी लेवें शिशे शिबे में पज़ागा अन्नपाला वेशी जड़वा यारे सासागु नाबाओ नकाबोगाने तो दुन सादाव यारे बेड़ा अम्येरा अम्येरा ये लोंगा निरागुवे खंडाने यारे बेड़ा बीड़ांगों ने दूरे खनागु सो यारे योसिने नीने बोंने ठोडे बेड़ा लेदे जी देगा ठाडवालु आम्या जी लो बोंने नशीबी अरे लेदे जी ने मिमी को खनागु को कुपे दारी दूरे गुमा सादाव यारे बेड़ा तू गोलोंगा टाऊ माना शीबी निन्या में भी अखोरी ठाणे डे डे बैठा जब जी मुइने दूरे कुने निन्या में भी ले ले द्वाला ढोका खाने यारे बैठा बैठा री बामा अजी मुलो ढगु आनाशी भी में ठमे अपिहोसारे सासारी को मसा मदाव यारे बैठा री पी बारे तारे को जीजे आपे बैठा री ये ठेला यूनशादी आ गाँव ने योल लखनाने सोयाला रे दूरो ये बुवारे को तुम ये नहीं मारे मम्मी यारे बेड़ा लगाऊं अनीना यावला रेखा बोसो नंटा बारे तागुवे ते ये दसिगा बोंना बेबी छोलन रे लो ठेमा जाजे म्पे बारे तसी पाजाऊं छोड़ाले ते चो बेड़ा नाना बावारे का नाबियां जीजे जना जाऊं छोलने असाशा ठोडे न्याचे मा चोंसों ने दू तमाम हो मिमी शिने रे निया यावला दूरो को नाबियां जीजे राजाओं छोलन आवा बवा होंगा मिमी ये दामिया स्वीमियों में देंगा रिगो चिकन स्वेलने खाले छोड़े बारे तो चो तसे ते ये बवा नाना बवा बीजा बवा याँ निरे दूरी का रो सिंह दुकान म्यूज़ो कंजा नियारे पुलाव नियारे बवा रिगो लुमियाँ चने दूर वाली जो भी कामुगुदो यूबे दे चने
Kamu ye pu bagaku taru kocine. Di jang jang le caw dade. Tercau beda tiada sesi jarak. Asa saya buat caw langsir ma. Dulu buaga alun be mansin ye de. Tuka muzon le kaya de. Nabi me bawa le ne masa jaya bu. Enggak biar biar ne bawa gu sendan jaya de. Tajau asa saya buat caw napi de. Tercuga, dahing ngahing selera duiye, aden lu yudade. Tercuga lole, biji usah bijen lu, peniya masih usih de, peniya marang we usih de, sadapian yudade. Selera kemenye duri ne kue kuabi, bawa de godua ya romamu, nusade khamale, luriga deh cawdebe, tingja wari. Tkhade lejaro, nana bawa ri mani ne on, kama wapeda. Tiada narawi, biaya dari belu udah jadi. Tercuh dari sini juga, biaya bawa ma biaya ni jadi. Tukar sini sudah kau meminabu, pungtana ma biaya ni jadi. Tajau, kamu apa dah? Tiada narawi malu neyong, amiu ni nak siapa ni? Tahulah, tiada caw dulu biaya bawa. Mana kita caw la nama hobi? Dulu biaya senda, lalu biaya senda kau. Adi beri tu papa, dulu lojennya guni gu tau ni jalan apa, tapi me aku tu kan, fizilu yang aji lo, dia tu si papa jauh dua dulu ni mah, jenisnya sesu siya, kan aku ada baju tu si de, ni bau nahan ni gu nasi de, dulu gu minyak dulu ni, dulu ya gu ga bau nang gu, susah minyak dulu ni, thailand yang jiswa ni caw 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 ni. Tapi cawat yang jauh ini, tapi bahagian cawat ada sulit cila dulu, saya itu tembikai bimbawi. Mana ke tapi cawkan itu dulu, biar biar biar. Pihak mana lalu gule, atau mana tembikai bimbawi. Tapi cawkan itu, ye sekamu, cawat ini ke, ni dan ini, ni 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 apa yang lain masih sulit, jalan ini pihak baru. Cawat kami semua ye sekamu, ukin jago. Kau bini mama sendiri dia ka, pelu jang jang, dekang jujur ya, dan jine, perih bi cawulan ya lale. Saya juga cawjian jine ka, nana bawa kau ka, tehehe ni dan baby, pasang cawulan ya lale. Tona jine ka, nana bawa lupa luji ka le, nanti ni apa yang layak melu, kau mienku ma jubi, pasang biwa lale. Tipis tipis ya dulu, pasu lila bi ye. Pelu jiwaja, pelu jang jang jang, dia cakap ada surau ko, dongda sumpia jizi jemari, sapa tu senzabi, apa sih jizi jemari? Okay, selain itu, sumpi nasib begini, toda sih dia ucin di tangan ko, atau benci tu dengsi bari. Dede nanti sih lo yang lo do, jono ya channel itu, subscribe lo bi. Pinaga nudi bekalan lagi, nih tahu luar barat kemana.